ܐܢܐ ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ، ܕܪܫܢ ܐܕܝܘܡ ܝܠܗ ܕܣܕܪܐ ܚܡܝܫܝܐ. ܡܫܪܚ ܠܝ ܡܢ ܫܘܪܝܐ، ܕܪܫܐ ܩܕܡܝܐ. ܕܪܫܐ ܩܕܡܝܐ ܝܠܗ ܡܢ ܐܘܢܓܠܝܘܢ ܩܕܝܫܐ. ܐܠܦ، ܟܕ ܚܙܐ ܕܝܢ ܝܫܘܥ ܠܟܢܫܗ، ܣܠܩ ܠܛܘܪܐ، ܘܚܕ ܥܕܬܗ، ܩܪܝܘ، ܐܝܐ ܘܘ ܠܐ ܩܪܝܐ، ܘܘ ܕجمع ܝܠܗ، ܩܪܝܘ ܠܘܬܗ ܬܠܡܝ̈ܕܘܗܝ. ܒܝܬ، ܘܦܬܚ ܦܘܡܗ ܘܡܠܦ ܗܘܐ ܠܗܘܢ، ܐܝ ܟܠܗ ܚܕ ܝܠܗ، ܡܠܦ ܗܘܐ ܠܗܘܢ. ܐܝܬܠܢ ܗܐ ܗܘܠܗ ܒܛܠܬܐ ܒܟܬܒܐ ܒܣ ܠܐ ܩܪܝܐ. ܘܡܠܦ ܗܘܐ ܠܗܘܢ، ܘܐܡܪ، ܠܐ ܐܡܪܚ ܘܐܡܪ، ܘܐܡܪ. ܩܠܐ ܒܬ ܐܙܠ ܘܘ، ܘܐܡܪ، ܩܠܐ ܕܐܠܦ، ܙܩܦܐ ܕܐܠܦ ܒܬ ܐܙܠ ܘܘ، ܩܠܐ ܒܬ ܐܙܠ، ܠܐ ܐܙܠܝ، ܘܐܡܪ. ܓܡܠ، ܛܘܒܝܗܘܢ ܠܡܣܟܢ̈ܐ ܒܪܘܚ ܕܕܝܠܗܘܢܝ، ܐܦ ܐܝ ܟܠܗ ܚܕ ܝܠܗ، ܕܕܝܠܗܘܢܝ. ܐܝܐ ܗܐ ܗܘܠܗ ܒܛܠܬܐ ܒܟܬܒܐ ܒܣ ܠܐ ܩܪܝܐ. ܡܠܟܘܬܐ ܕܫܡܝܐ. ܕܠܬ، ܛܘܒܝܗܘܢ ܠܘܝܠܐ، ܠܐ ܐܡܪܚ ܠܐܘܝܠܐ، ܒܬ ܐܡܪܚ ܠܘܝܠܐ، ܠܘܝܠܐ، ܩܠܐ ܒܬ ܐܙܠ ܠܡܕ، ܠܘܝܠܐ. ܕܗܢܘܢ ܢܕܒܝܐܘܢ، ܕܗܢܘܢ ܢܕܒܝܐܘܢ. ܡܦܝܕܚ ܘܪܩܐ. ܗܐ، ܛܘܒܝܗܘܢ ܠܡܟܝܟ̈ܐ ܕܗܢܘܢ ܢܝܪܬܘܢ ܐܪܥܐ. ܘܘ، ܛܘܒܝܗܘܢ ܠܝܠܝܢ، ܠܐ ܐܡܪܚ ܠܝܠܝܢ، ܠܝܠܝܢ. ܕܚܦܢܝܢ ܘܨܚܝܢ، ܘܨܚܝܢ ܠܟܐܢܘܬܐ ܕܗܢܘܢ ܢܙܒܥܘܢ، ܢܙܒܥܘܢ، ܓܠܓܠ ܕܢܙܒܥܘܢ. ܙܝܢ، ܛܘܒܝܗܘܢ ܠܡܪܚܡܢ̈ܐ ܕܥܠܝܗܘܢ ܢܗܘܘܢ ܪ̈ܚܡܐ. ܚܝܬ، ܛܘܒܝܗܘܢ ܠܝܠܝܢ، ܐܦ ܐܝ ܠܝܠܝܢ، ܠܐ ܐܡܪܚ ܠܝܠܝܢ، ܕܕܕܟܝܢ ܒܠܒܗܘܢ ܕܗܢܘܢ ܢܚܙܘܢ ܠܐܠܗܐ، ܠܐ ܐܡܪܚ ܠܐܠܗܐ، ܠܐܠܗܐ. ܛܝܬ، ܛܘܒܝܗܘܢ ܠܥܒܕܝ ܫܠܡܐ ܕܘܢܘ ܕܐܠܗܐ، ܐܦ ܐܝ ܒܬ ܐܡܪܚ ܕܐܠܗܐ، ܩܠܐ ܒܬ ܐܙܠ ܕܠܬ، ܕܐܠܗܐ ܢܬܩܪܘܢ. ܝܘܕ، ܛܘܒܝܗܘܢ ܠܝܠܝܢ، ܗܪ نفس ܕܐܢܐ ܐܚܪ̈ܢܐ ܐܡܪܢܝ، ܩܠܐ ܒܬ ܐܙܠ ܠܡܕ، ܠܝܠܝܢ، ܠܐ ܐܡܪܚ ܠܝܠܝܢ. ܕܬܪܕܦ، ܕܬܪܕܦ. ܩܠܐ ܒܬ ܐܙܠ ܕܠܦ، ܘܐܝܐ ܘܘ ܗܘܠܗ ܠܐ ܩܪܝܬܐ، جمع ܝܠܗ ܡܬܘܬܐ. ܕܬܪܕܦ. ܡܛܠ ܟܐܢܘܬܐ ܕܕܝܠܗܘܢܝ، ܟܠܗ ܚܕ ܝܠܗ، ܕܕܝܠܗܘܢܝ. ܐܝܐ ܗܐ ܗܘܠܗ ܒܛܠܬܐ ܒܟܬܒܐ ܒܣ ܠܐ ܩܪܝܐ. ܕܕܝܠܗܘܢܝ ܡܠܟܘܬܐ ܕܫܡܝܐ. ܝܘܕ ܐܠܦ، ܛܘܒܝܟܘܢ ܐܡܬ ܕܡܚܙܕܝ ܠܟܘܢ، ܕܡܚܙܕܝ ܠܟܘܢ، ܟܠܗ ܚܕ ܝܠܗ. ܘܪܕܦܝܢ ܠܟܘܢ، ܪܕܦܝܢ ܠܟܘܢ. ܐܦ ܐܝ ܟܠܗ ܚܕ ܝܠܗ. ܘܐܡܪܝܢ، ܠܐ ܐܡܪܚ ܐܡܪܝܢ، ܒܬ ܐܡܪܚ ܘܐܡܪܝܢ ܥܠܝܟܘܢ ܟܠ ܡܠܐ ܒܝܫܐ ܡܛܘܠܬ، ܐܝ ܝܠܗ ܩܪܝܐ، ܡܛܘܠܬ ܒܕܓܠܘܬܐ. ܝܘܕ ܒܝܬ، ܗܝܕܝܢ ܚܕܐ، ܐܝ ܘܘ ܠܐ ܩܪܝܐ، ܚܕܐ. ܐܝ ܛܟܘܢܫܐ ܝܠܗ ܡܬܠܗ. ܘܪܘܣ، ܐܦ ܐܝ ܘܘ ܐܚܪܝܬܐ ܛܟܘܢܫܐ ܝܠܗ ܡܬܠܗ، ܠܐ ܩܪܝܐ، ܘܪܘܣ. ܕܟܪܟܘܢ، ܠܐ ܐܡܪܚ ܕܐܟܪܟܘܢ، ܕܟܪܟܘܢ ܙܟܝ ܒܫܡܝܐ. ܗܟܢܐ ܓܪ ܪܕܦ، ܐܦ ܐܝ ܘܘ ܛجمع ܝܠܗ ܡܬܠܗ، ܠܐ ܩܪܝܐ، ܪܕܦ ܠܢܒܝ̈ܐ ܕܡܢ ܩܕܡܝܟܘܢ، ܠܢܒܝ̈ܐ ܕܡܢ ܩܕܡܝܟܘܢ. ܐܕܝܐ ܚܙܢ ܕܝܕܥܚ ܐܚܢܝ ܡܐ ܝܠܗ ܣܘܟܠܐ ܕܡܢ ܐܘܢܓܠܝܘܢ ܩܕܝܫܐ، ܡܐ ܝܠܗ ܡܥܢܝܐ ܕܡܢ ܐܘܢܓܠܝܘܢ ܩܕܝܫܐ. ܡܢ ܐܘܢܓܠܝܘܢ ܩܕܝܫܐ، ܡܐܝܟܐ ܝܠܗ ܡܦܠܛܐ ܠܗ؟ ܡܢ ܟܬܒܐ ܩܕܝܫܐ، كتاب المقدس، ܡܢ ܟܬܒܐ ܩܕܝܫܐ ܝܠܗ ܡܦܠܛܐ ܠܗ ܐܝܐ. ܐܠܦ، ܐܡܪܐ ܟܕ ܚܙܐ ܕܝܢ ܝܫܘܥ ܠܟܢܫܗ ܣܠܩ ܠܛܘܪܐ. ܐܝܢܐ، ܐܟܐ ܩܕܡܝܐ ܕܝܢ ܝܠܗ، ܕܝܢ ܝܥܢܝ ܐܝܢܐ. ܐܝܢܐ ܟܕ ܚܙܐ ܠܗ ܝܫܘܥ ܠܟܢܫܗ ܣܩ ܠܛܘܪܐ. ܩܡ ܚܙܐ ܠܗ ܟܢܫܐ، ܟܢܫܐ ܝܥܢܝ جمهور، ܐܢܫ̈ܐ ܪܒܐ ܓܡܝܥܐ، ܣܩ ܠܛܘܪܐ. ܘܚܕ ܥܕܬܐ ܘܟܕ ܐܝܬ ܠܗ، ܩܪܝܘ ܠܘܬܗ ܬܠܡܝ̈ܕܘܟ. ܗܘܠ ܩܪܝܘ، ܡܗܕܟ ܐܡܪܝ ܐܝܐ ܘܘ ܠܐ ܩܪܝܬܐ، ܟܘܢܫܐ ܝܠܗ ܡܬܠ، ܝܥܢܝ ܩܘܪܒܢ ܠܗܘܢ ܪܒܐ ܝܗܘܐ ܐܢܐ جمهور ܘܬܠܡܝ̈ܕܐ ܕܝܗ. ܩܪܝܘ ܠܘܬܗ ܬܠܡܝ̈ܕܘܟ، ܩܘܪܒܢ ܠܗܘܢ ܠܟܣ ܬܠܡܝ̈ܕܐ. ܒܝܬ، ܘܦܬܚ ܦܘܡܗ ܘܡܠܦ ܗܘܐ ܠܗܘܢ ܘܐܡܪ. ܦܬܚ ܠܗ ܦܘܡܗ ܘܗܘܐ ܡܠܘܦܐ ܠܗ ܒܐܡܪܐ. ܘܦܬܚ ܦܘܡܗ، ܦܬܚ ܠܗ ܦܘܡܗ ܘܗܘܐ ܡܠܘܦܐ ܠܗ ܒܐܡܪܐ. ܓܡܠ، ܛܘܒܝܗܘܢ ܠܡܣܟܢ̈ܐ ܒܪܘܚܐ، ܛܘܒܐ ܠܡܣܟܢ̈ܐ ܒܪܘܚܐ، ܒܓܢܐ، ܒܪܘܚܝܗܝ. ܕܝܠܗܘܢ ܡܠܟܘܬܐ ܕܫܡܝܐ، ܕܝܗܝ ܒܬ ܗܘܝܐ ܡܠܟܘܬܐ ܕܫܡܝܐ. ܕܠܬ، ܛܘܒܝܗܘܢ ܠܥܘܝܠ̈ܐ، ܕܗܢܘܢ ܢܕܒܝܗܘܢ. ܛܘܒܐ ܠܚܫܢ̈ܐ، ܛܘܒܐ ܠܚܫܢ̈ܐ، ܕܗܘܝ ܚܫܢ̈ܐ، ܕܗܢܘܢ ܢܕܒܝܗܘܢ. ܝܥܢܝ ܐܢܝ ܒܬ ܫܩܠܝ ܠܒܐ. ܚܫܢ̈ܐ ܒܡܐ ܝܗܘܝ ܚܫܢ̈ܐ؟ ܒܬܥܙܝܐ ܝܗܘܝ ܚܫܢ̈ܐ. ܐܢܝ ܒܬ ܫܩܠܝ ܒܠܒܐ. ܒܒܘ ܐܠܗܐ ܒܕܐܪ ܣܘܒܪܐ ܓܘ ܠܒܗ، ܐܢܝ ܒܬ ܫܩܠܝ ܠܒܐ. ܗܐ، ܛܘܒܝܗܘܢ ܠܡܟܝܟ̈ܐ، ܕܗܢܘܢ ܢܪܬܘܢ ܐܪܥܐ. ܛܘܒܐ ܠܡܟܝܟ̈ܐ، ܟܘܦܢ̈ܐ، متواضعين ܝܐܡܪܝ ܠܗ ܒܥܪܒܝ. ܛܘܒܐ ܠܡܟܝܟ̈ܐ ܠܟܘܦܢ̈ܐ ܕܐܢܝ ܒܬ ܝܪܬܝ ܐܪܥܐ. ܐܢܝ ܒܬ ܝܪܬܝ ܠܗ ܐܪܥܐ. ܘܘ، ܛܘܒܝܗܘܢ ܠܝܠܝܢ ܕܚܦܢܝܢ ܘܨܗܝܢ ܠܟܐܢܘܬܐ ܕܗܢܘܢ ܢܙܒܥܢ. ܐܡܪܐ ܛܘܒܐ ܠܐܢܝ ܕܟܦܢܝ ܘܨܗܝ ܠܟܐܢܘܬܐ. ܟܐܢܘܬܐ ܡܐ ܝܥܢܝ؟ ܠܕܘܙܘܬܐ. ܠܕܘܙܘܬܐ ܝܥܢܝ ܠܚܒܪܐ ܕܒܒܘ ܐܠܗܐ ܘܡܪܢ ܝܫܘܥ ܡܫܝܚܐ، ܠܚܒܪܐ ܕܒܒܘ ܐܠܗܐ، ܐܢܝ ܒܬ ܣܒܥܝ. ܛܘܒܝܗܘܢ ܠܡܪ̈ܚܡܢܐ ܕܥܠܝܗܘܢ ܢܗܘܢ ܪ̈ܚܡܐ. ܛܘܒܐ ܠܐܢܝ ܕܗܘܝ ܡܪ̈ܚܡܢܐ، ܥܠܝܗܝ ܒܬ ܗܘܝ ܪ̈ܚܡܐ. ܐܢ ܐܚܢܢ ܗܘܐ ܠܢ ܡܪ̈ܚܡܢܐ، ܚܕ ܡܪܚܡ ܠܗܘ ܐܚܪܢܐ، ܐܠܗܐ ܒܬ ܡܪܚܡ ܐܠܢ. ܐܡܪܐ ܛܘܒܐ ܠܡܪ̈ܚܡܢܐ ܕܥܠܝܗܘܢ ܢܗܘܢ ܪ̈ܚܡܐ، ܥܠܝܗܝ ܒܬ ܗܘܝ ܪ̈ܚܡܐ. ܚܝܬ، ܛܘܒܝܗܘܢ ܠܝܠܝܢ ܕܕܟܝܢ ܒܠܒܗܘܢ. ܛܘܒܐ ܠܐܢܝ ܕܡܨܦܝ ܠܒܝܗܝ، ܕܗܘ ܠܒܝܗܝ ܨܦܝܐ، ܕܗܢ ܢܚܙܢ ܐܠܗܐ، ܐܢܝ ܒܬ ܚܙܝ ܠܐܠܗܐ. ܐܝܟܐ ܒܬ ܚܙܝ ܠܐܠܗܐ؟ ܒܬ ܚܙܝ ܠܗ ܓܘ ܡܠܟܘܬܐ ܕܫܡܝܐ، ܕܐܢܝ ܕܗܢ ܢܚܙܢ ܐܠܗܐ. ܐܢ ܠܐ، ܗܘ ܠܒܢ ܨܦܝܐ، ܐܝܟܐ ܒܬ ܐܙܠܢ؟ ܒܬ ܐܩܠܚ ܓܘ ܢܘܪܐ ܕܓܗܢܐ. ܛܝܬ، ܛܘܒܝܗܘܢ ܥܒܕ̈ܐ ܫܠܡܐ ܕܒܢܘܢ̈ܐ ܕܐܠܗܐ ܢܬܩܪܘܢ. ܐܡܪܐ ܛܘܒܐ ܠܥܒܕܢ̈ܐ ܕܫܠܡܐ، ܒܢܘܢ̈ܐ ܕܐܠܗܐ ܒܬ ܦܝܫܝ ܩܪܝܐ. ܬܪܝ ܐܢܫ̈ܐ ܗܘܝ ܣܩܝܕܐ ܡܚܕܕܐ، ܗܘܝ ܟܪܝܒܐ ܡܚܕܕܐ، ܚܕ ܐܬܐ ܡܕܥܝܐ ܠܗ ܒܚܕܕܐ، ܕܪܐ ܫܠܡܐ ܡܐ ܒܝܢܝܗܝ، ܐܡܪܐ ܛܘܒܐ ܐܠܗ ܕܝܗ. ܒܢܘܢ̈ܐ ܕܐܠܗܐ ܒܬ ܦܐܫ ܩܪܝܐ. ܝܥܢܝ ܛܘܒܐ ܠܐܢܝ ܥܒܕܢ̈ܐ ܕܫܠܡܐ، ܕܪܝܢ̈ܐ ܕܫܠܡܐ، ܒܢܘܢ̈ܐ ܕܐܠܗܐ ܒܬ ܦܝܫܝ ܩܪܝܐ. ܝܘܕ، ܛܘܒܝܗܘܢ ܠܝܠܝܢ ܕܬܪܕܐ ܡܛܠ ܟܐܢܘܬܐ. ܐܡܪܐ ܛܘܒܐ ܠܐܢܝ ܕܦܝܫܠܗܝ ܛܪܝܕܐ، ܛܘܒܐ ܠܐܢܝ ܕܬܪܕܐ، ܝܥܢܝ ܦܝܫܠܗܝ ܛܪܝܕܐ ܣܒܒ ܟܐܢܘܬܐ، ܕܘܙܘܬܐ، ܚܩܘܬܐ، ܕܝܠܗܘܢ ܡܠܟܘܬܐ ܕܫܡܝܐ، ܕܐܢܝ ܒܬ ܗܘܝܐ ܡܠܟܘܬܐ ܕܫܡܝܐ، ܕܝܗܝ ܒܬ ܗܘܝܐ ܡܠܟܘܬܐ ܕܫܡܝܐ، ܐܢܝ ܒܬ ܐܙܠܝ ܠܡܠܟܘܬܐ ܕܫܡܝܐ. ܝܘܕ ܐܠܦ، ܛܘܒܝܟܘܢ ܐܡܬ ܕܡܚܙܕܝ ܠܟܘܢ ܘܪܕܦܝ ܠܟܘܢ ܘܐܡܪܝܢ ܥܠܝܟܘܢ ܟܠ ܡܠܐ ܒܝܫܐ ܡܛܘܠܐ ܕܕܓܠܘܬܐ. ܐܘܐ ܐܝܢܝ ܠܡܪܐ، ܛܘܒܐ ܐܠܘܟܘܢ، ܒܒܘ ܐܠܗܐ ܛܘܒܐ ܐܠܘܟܘܢ. ܐܡܬ ܐܝܡܢ ܕܡܚܙܕܝ ܠܟܘܢ، ܝܥܢܝ ܕܠܝܡܝ ܠܘܟܘܢ، ܠܝܡܝ ܠܘܟܘܢ، ܗܘܝ ܠܝܡܐ ܠܘܟܘܢ، ܘܪܕܦܝ ܠܟܘܢ، ܛܪܕܝ ܠܘܟܘܢ، ܘܐܡܪܝܢ ܥܠܝܟܘܢ، ܐܡܪܝ ܐܠܘܟܘܢ، ܟܠ ܡܠܐ ܒܝܫܐ، ܟܠ ܚܒܪܐ ܒܝܫܐ، ܚܒܪܐ ܠܐ ܨܦܝܝ، ܡܛܘܠܐ ܕܕܓܠܘܬܐ، ܒܘܬ ܚܛܪܝ ܒܕܓܠܘܬܐ، ܒܘܬ ܚܛܪܝ، ܒܘܬ ܚܛܪ ܚܒܪܐ ܕܡܪܢ ܝܫܘܥ ܡܫܝܚܐ ܕܒܒܘ ܐܠܗܐ ܒܕܓܠܘܬܐ، ܗܝܕܝܢ ܚܕܐ ܒܪܘܣ، ܗܝܓܗ ܚܕܘܡܘܢ ܦܨܘܚܘܢ. ܐܚܢܝ ܚܣ ܠܝ ܚܕ ܐܢ ܠܝܡܐ ܠܢܝ، ܐܢ ܛܪܕ ܠܢܝ، ܐܢ ܡܨܠܐ ܠܢܝ، ܐܢ ܐܡܪ ܠܢܝ ܚܒܪ̈ܢܐ ܠܐ ܨܦܝܝ، ܡܐ ܒܬ ܥܒܕܚ ܐܚܢܝ؟ ܒܣܩܕܚ ܐܚܢܝ، ܒܣ ܠܡܪܐ ܠܐ ܣܩܕܝܬܘܢ. ܛܡܐ، ܗܝܕܝܢ ܚܕܐ ܒܪܘܣ، ܗܝܓܗ ܚܕܘܡܘܢ ܦܨܘܚܘܢ، ܚܕܚܘܢ ܦܨܚܚ ܐܚܢܝ. ܐܟܐ ܒܣܩܕܚ ܐܚܢܝ، ܐܝܢܐ ܕܟܪܟܘܢ ܙܟܝ ܒܫܡܝܐ. ܝܥܢܝ ܚܩܝܢܝ ܒܙܝܕ ܒܫܡܝܐ، مكافأة ܕܝܢ، ܒܬ ܗܘܐ ܠܢ مكافأة ܒܙܝܕܐ ܓܘ ܡܠܟܘܬܐ ܕܫܡܝܐ، ܐܚܪܟܘܢ ܐܓܪܐ ܕܝܢ، مكافأة ܕܝܢ، ܚܩܢ ܒܬ ܙܝܕ ܓܘ ܫܡܝܐ. ܚܩܘܟܘܢ ܙܟܝ ܒܫܡܝܐ، ܚܩܝܟܘܢ ܒܬ ܙܝܕ ܓܘ ܫܡܝܐ. ܗܟܢܐ ܓܪ ܪܒ ܠܢܒܝ̈ܐ ܕܡܢ ܩܕܡܝܟܘܢ. ܗܟܢܐ ܩܕܡܝܐ ܓܪ ܕܐܡܪܚ ܐܚܢܝ ܓܪ. ܣܒܒ ܗܕܟܐ ܗܟܢܐ. ܣܒܒ ܗܕܟܐ ܛܪܕ ܠܗܘܢ ܠܢܒܝ̈ܐ ܡܢ ܩܕܡ ܡܢܘܟܘܢ. ܠܢܒܝ̈ܐ، ܟܡܐ ܢܒܝ̈ܐ ܦܝܫܐ ܛܪܝܕܐ ܡܢ ܩܕܡ ܡܢܢܝ. ܐܝܬܠܢܝ ܐܟܐ ܡܢܗ، ܐܢܐ ܛܘܒ̈ܐ. ܐܢܐ ܛܘܒ̈ܐ ܓܪܓ ܝܠܦܚ ܠܗ ܦܝܫܝ ܬܫܥܐ ܛܘܒ̈ܐ، ܬܡܪܢ ܠܘܟܘܢ. ܐܟܐ ܡܢ ܐܘܢܓܠܝܘܢ ܩܕܝܫܐ. ܐܟܐ، ܐܝܐ ܐܠܦ ܟܘ، ܐܡܪܐ ܟܕ ܚܙܐ ܕܝܢ ܝܫܘܥ ܠܟܢܫܐ ܣܩ ܠܛܘܪܐ ܘܚܕ ܥܕܬܐ ܩܪܝܘ ܠܘܬܗ ܬܠܡܝ̈ܕܐ ܘܦܬܚ ܦܘܡܗ ܡܠܦ ܗܘܐ ܠܗܘܢ ܐܡܪ. ܐܝܐ ܟܠܗ ܒܬ ܚܫܒܚ ܠܗ مقدمة. ܡܐܝܟܐ ܡܫܪܝܐ ܐܘ ܕܚܕ؟ ܓܡܠ ܦܝܫܐ ܚܕ. ܓܡܠ ܬܠܬܐ ܝܠܗ ܦܝܫܐ ܚܕ. ܓܡܠ ܚܕ. ܛܘܒܝܗܘܢ ܠܡܣܟܢ̈ܐ ܒܪܘܚܐ ܕܝܠܗܘܢ ܡܠܟܘܬܐ ܕܫܡܝܐ، ܐܝܐ ܚܕ. ܐܘ ܕܬܪܝ، ܕܠܬ ܦܝܫܐ ܬܪܝ. ܛܘܒܝܗܘܢ ܠܥܘܝܠ̈ܐ ܕܗܢܘܢ ܢܕܒܝܗܘܢ. ܡܐ ܒܬ ܥܒܕܚ ܐܚܢܝ؟ مثلا ܐܝܐ ܚܕ ܘܬܪܝ، ܡܠܬ ܠܗ ܝܥܢܝ ܓܡܠ ܐܡܪܬܐ ܦܝܫܐ ܚܕ. ܓܡܠ ܦܝܫܐ ܚܕ. ܕܠܬ ܦܝܫܐ ܬܪܝ. ܐܟܐ ܓܡܠ ܒܬ ܥܒܕܚ ܠܗ ܐܠܦ. ܕܠܬ ܒܬ ܥܒܕܚ ܠܗ ܒܝܬ. ܐܟܐ ܛܬ ܝܠܦܚ ܠܗ ܐܝܬ ܠܗ ܝܥܢܝ ܬܫܥܐ ܛܘܒ̈ܐ. ܬܫܥܐ ܛܘܒ̈ܐ ܘܗܝ ܠܗܝ ܒܒܐ ܐܠܗܐ ܐܢܝ ܓܪܓ ܝܠܦܚ ܠܗܝ. ܐܟܐ ܓܡܠ ܐܡܪܝ ܦܝܫܐ ܚܕ، ܛܘܒܝܗܘܢ ܠܡܣܟܢ̈ܐ ܒܪܘܚ ܕܝܠܗܘܢ ܡܠܟܘܬܐ ܕܫܡܝܐ. ܕܠܬ ܦܝܫܐ ܬܪܝ، ܛܘܒܝܗܘܢ ܠܥܘܝܠ̈ܐ ܕܗܢܢ ܢܕܒܝܗܘܢ. ܡܦܝܕܚ ܘܪܩܐ. ܗܐ ܦܝܫܐ ܬܠܬܐ، ܛܘܒܝܗܘܢ ܠܡܟܝܟ̈ܐ ܕܗܢܢ ܢܝܪܬܘܢ ܐܪܥܐ. ܟܠܗ ܡܚܕܝܐ ܒܬ ܥܒܕܚ ܠܗ، ܒܕܪܚ ܢܝ ܪܫܐ ܕܝܗ ܟܬܒܚ ܢܝ ܓܡܠ. ܐܢ ܡܨܚ ܥܒܕܚ ܠܗ رقم ܙܐ، ܐܢ ܠܐ ܡܦܪܡܝܬܘܢ ܐܠܦ ܕܝܠܗ ܚܕ ܘܒܝܬ ܕܝܠܗ ܬܪܝ، ܬܡܠܚ ܢܝ ܚܕ ܘܬܪܝ ܘܬܠܬܐ ܘܗܕܟܐ. ܘܕܗܐ ܐܡܪ ܝܥܢܝ ܦܝܫܐ ܬܠܬܐ، ܛܘܒܝܗܘܢ ܠܡܟܝܟ̈ܐ ܕܗܢܢ ܢܝܪܬܘܢ ܐܪܥܐ. ܘܕܘܘ ܦܝܫܐ ܐܪܒܥܐ، ܛܘܒܝܗܘܢ ܠܝܠܝܢ ܕܚܦܢܝܢ ܘܨܗܝܢ ܠܟܐܢܘܬܐ ܕܗܢܢ ܢܣܒܥܘܢ. ܘܙܝܢ ܦܝܫܐ ܚܡܫܐ، ܛܘܒܝܗܘܢ ܠܡܪܚܡܢ̈ܐ ܕܥܠܝܗܘܢ ܢܗܘܘܢ ܪ̈ܚܡܐ. ܘܕܚܝܬ ܦܝܫܐ ܐܫܬܐ، ܛܘܒܝܗܘܢ ܠܝܠܝܢ ܕܕܕܟܝܢ ܒܠܒܗܘܢ ܕܗܢܢ ܢܚܙܘܢ ܠܐܠܗܐ. ܘܕܛܝܬ ܦܝܫܐ ܫܒܥܐ، ܛܘܒܝܗܘܢ ܠܥܒܕܝ ܫܠܡܐ ܕܒܢܘ ܕܐܠܗܐ ܢܬܩܪܘܢ. ܘܕܝܘܕ ܦܝܫܐ ܬܡܢܝܐ، ܛܘܒܝܗܘܢ ܠܝܠܝܢ ܕܬܪܕܐ ܒܡܛܠ ܟܐܢܘܬܐ ܕܕܝܠܗܘܢ ܡܠܟܘܬܐ ܕܫܡܝܐ. ܘܕܝܘܕ ܐܠܦ ܝܘܕ ܒܝܬ، ܝܘܕ ܐܠܦ ܝܥܢܝ 11. ܝܘܕ ܒܝܬ ܝܥܢܝ 12. ܐܝܐ ܝܘܕ ܘܐܠܦ ܝܘܕ ܒܝܬ ܡܐ ܒܬ ܥܒܕܚ ܒܗܝ؟ ܒܬ ܥܒܕܚ ܠܗ ܟܠܗ ܚܕ. ܡܐ ܦܝܫܝ؟ ܦܝܫܝ ܬܫܥܐ. ܝܘܕ ܐܠܦ ܝܘܕ ܒܝܬ ܦܝܫܝ ܬܫܥܐ. 11، 12 ܦܝܫܝ ܬܫܥܐ. ܦܝܫܝ ܬܫܥܐ. ܘܕܬܫܥܐ، ܛܘܒܝܟܘܢ ܐܡܬ ܕܡܚܙܕܝ ܠܟܘܢ ܘܪܕܦܝ ܠܟܘܢ ܘܐܡܪܝܢ ܥܠܝܟܘܢ ܟܠ ܡܠܐ ܒܝܫܐ ܡܛܠ ܕܓܠܘܬܐ. ܗܝܕܝܢ ܚܕܐ ܘܪܘܙ ܕܟܪܟܘܢ ܙܟܝ ܒܫܡܝܐ، ܗܟܢܐ ܓܪ ܪܕܦ ܠܗ ܢܒܝ̈ܐ ܕܡܢ ܩܕܡܝܟܘܢ. ܐܢܐ ܬܫܥܐ ܛܘܒ̈ܐ ܓܪܓ ܝܠܦܚ ܠܗܝ. ܝܠܦܚ ܠܗܝ ܛܬ ܝܕܥܚ ܚܨܐ ܡܐ ܝܠܗ ܒܐܡܪܐ، ܡܐ ܝܠܗ ܡܠܘܦܐ ܠܢ ܒܒܐ ܐܠܗܐ. ܓܪܓ ܝܠܦܚ ܠܗܝ. ܕܝܗ ܐܝܬ ܠܗ ܝܥܢܝ ܕܘܪܫܐ ܕܝܗ. ܗܘܠܗ ܝܗܒܠܗ ܠܗ ܝܥܢܝ ܚܕܟܡܐ ܕܘܪ̈ܫܐ. ܐܚܢܝ، ܐܢܝ ܦܘܢܝܐ ܝܢܐ ܐܚܢܝ ܡܓܘܒܚ ܠܗ. ܨܦܐ ܟܡܐ ܝܠܗ؟ ܦܪܥ ܬܡܢܝܐ ܝܠܗ. ܕܘܪܫܐ. ܐܠܦ ܠܡܪܐ، ܟܡܐ ܛܘܒ̈ܐ ܝܗܒ ܝܫܘܥ ܗܪܟܐ؟ ܟܡܐ ܛܘܒ̈ܐ ܩܡ ܝܗܒܠ ܠܢ ܡܪܢ ܝܫܘܥ ܡܫܝܚܐ؟ ܩܡ ܝܗܒܠ ܠܗ ܝܥܢܝ ܬܫܥܐ ܛܘܒ̈ܐ. ܬܫܥܐ ܛܘܒ̈ܐ. ܐܢܐ ܚܡܫܐ ܘܐܢܐ ܐܪܒܥܐ ܦܝܫܝ ܬܫܥܐ. ܐܝܢܝ ܝܠܗ؟ ܐܢܐ ܝܠܗ ܕܩܡ ܐܡܪܢ ܠܗ، ܩܡ ܪܩܡܝܬܘܢ ܠܗܝ. ܡܐ ܒܟܬܒܚ؟ ܒܟܬܒܚ ܬܫܥܐ ܛܘܒ̈ܐ. ܟܡܐ ܛܘܒ̈ܐ ܝܗܒ ܝܫܘܥ ܗܪܟܐ؟ ܟܬܒܚ ܐܠܦ، ܐܠܦ. ܐܝܐ ܐܟܐ ܓܘ ܟܬܒܐ ܠܐ ܟܬܒܚ ܠܗ، ܗܪ ܓܘ ܣܦܪܘܢܐ ܒܟܬܒܚ ܠܗ. ܗܪ ܐܟܐ ܙܐ ܐܚܬܘܢ ܣܕܪܚ ܒܝܫܐ ܝܬܘܢ، ܐܟܐ ܙܐ ܟܬܒܝܬܘܢ ܠܗ ܥܕܝ. ܟܡܐ ܛܘܒ̈ܐ ܝܗܒ ܝܫܘܥ؟ ܒܬ ܐܡܪܚ ܬܫܥܐ، ܬܫܥܐ ܛܘܒ̈ܐ. ܬܫܥܐ ܛܘܒ̈ܐ. ܒܝܬ. ܡܢܝ ܢܗܘܐ ܠܡܟܝܟ̈ܐ؟ ܡܐ ܗܘܐ ܠܗ ܩܡ ܡܟܝܟ̈ܐ؟ ܡܐ ܒܬ ܗܘܝ ܡܟܝܟ̈ܐ؟ ܡܢܝ ܢܗܘܐ ܠܡܟܝܟ̈ܐ؟ ܕܗܢܘܢ، ܕܗܢܘܢ ܢܝܪܬܘܢ، ܢܝܪܬܘܢ ܐܪܥܐ. ܐܢܝ ܒܬ ܝܪܬܝ ܐܪܥܐ. ܕܗܢܘܢ ܢܝܪܬܘܢ ܐܪܥܐ. ܡܢܝ ܢܗܘܐ ܠܡܟܝܟ̈ܐ؟ ܕܗܢܘܢ ܢܝܪܬܘܢ ܐܪܥܐ. ܐܢܐ ܚܠܝܦ ܠܗ ܡܠܒܝܢܝ ܪܐܣܢ ܓܘܒܚ ܠܗ. ܓܡܠ، ܠܡܪܐ ܡܢܝ ܢܗܘܐ ܠܡܪܚܡܢ̈ܐ؟ ܡܢܝ ܢܗܘܐ ܠܡܪܚܡܢ̈ܐ؟ ܠܡܪܚܡܢ̈ܐ. ܡܐ ܒܬ ܗܘܐ ܠܢ ܐܢܫ̈ܐ ܕܗܘܝ ܡܪܚܡܢ̈ܐ؟ ܕܥܠܝܗܘܢ، ܕܥܠܝܗܘܢ ܢܗܘܘܢ، ܢܗܘܘܢ ܪ̈ܚܡܐ. ܕܥܠܝܗܘܢ ܢܗܘܘܢ ܪ̈ܚܡܐ. ܡܢܝ ܢܗܘܐ ܠܡܪܚܡܢ̈ܐ؟ ܕܥܠܝܗܘܢ ܢܗܘܘܢ ܪ̈ܚܡܐ. ܕܠܬ، ܡܢܝ ܢܬܩܪܘܢ ܥܒܕܝ ܫܠܡܐ؟ ܡܐ ܒܬ ܦܝܫܝ ܩܪܝܐ ܥܒܕܢ̈ܐ ܕܫܠܡܐ؟ ܡܐ ܒܩܪܝ ܠܗ ܥܒܕܢ̈ܐ ܕܫܠܡܐ؟ ܡܢܝ ܢܬܩܪܘܢ ܥܒܕܝ ܫܠܡܐ؟ ܕܒܢܘ، ܒܢܘܢ̈ܐ ܕܐܠܗܐ، ܕܒܢܘ. ܕܒܢܘ ܕܐܠܗܐ. ܗܘܪ ܕܐܠܗܐ، ܚܪܐ ܠܗ ܕܐܠܗܐ، ܠܐ ܡܬܢ ܦܬܚܐ ܪܫ ܕܠܬ. ܕܐܟܝ ܕܐܡܪ ܗܘܐ ܠܝ ܛܠܝܟܘܢ ܒܬ، ܐܝܐ ܕܐܠܗܐ ܝܠܗ، ܒܣ ܩܠܐ ܒܬ ܐܙܠ ܕܠܬ. ܕܐܠܗܐ. ܗܐ. ܕܘ ܢܘ، ܕܠܬ ܗܐ، ܢܕܩܪܘܢ. ܢܕܩܪܘܢ. ܕܘ ܢܘ ܕܐܠܗܐ ܢܕܩܪܘܢ. ܒܢܘܢ̈ܐ ܕܐܠܗܐ ܒܬ ܦܝܫܝ ܩܪܝܐ. ܡܢܝ ܢܕܩܪܘܢ؟ ܥܒܕܝ ܫܬܡܐ، ܕܘ ܢܘ ܕܐܠܗܐ ܢܕܩܪܘܢ. ܗܐ ܘܚܪܝܬܐ ܡܢ ܕܐܢܐ. ܐܝܟܐ ܝܗܒ ܝܫܘܥ ܗܠܢ ܛܘܒ̈ܐ؟ ܐܝܟܐ ܩܡ ܝܗܒܠ ܠܗ ܡܪܢ ܝܫܘܥ ܡܫܝܚܐ ܐܢܐ ܛܘܒ̈ܐ؟ ܥܠ ܛܘܪܐ، ܥܠ ܛܘܪܐ ܕܬܒܘܪ. ܛܘܪܐ ܕܬܒܘܪ. ܐܝܟܐ ܝܗܒ ܝܫܘܥ ܗܠܢ ܛܘܒ̈ܐ؟ ܥܠ ܛܘܪܐ ܕܬܒܘܪ. ܥܠ ܛܘܪܐ ܩܡ ܝܗܒܠ ܗܘܐ ܠܗܝ. ܕܐܙܢܝ ܐܝܐ ܘܠܝܬܐ ܠܐ ܡܦܠܛܚ ܠܗ. ܟܬܘܒ ܟܠܗܘܢ ܫܡܗ̈ܐ ܚܕ ܐܢܐ ܕܚܙܐ ܐܬ ܒܗܢܐ ܐܘܢܓܠܝܘܢ ܩܕܝܫܐ. ܗܪ ܒܬ ܐܙܠܚ ܐܝܬܠܢ ܕܪܫܐ ܬܪܝܢܐ. ܕܪܫܐ ܬܪܝܢܐ ܦܪܐ ܕܟܡܐ ܝܠܗ؟ ܦܪܐ ܕ10. ܦܪܐ ܕ10 ܝܠܗ. ܡܐ ܡܢܕܝ؟ ܦܘܠܚܢܐ ܘܝܘܬܪܢܐ، ܦܘܠܚܢܐ ܘܦܝܕܐ ܕܝܗ. ܚܙܢܝ ܩܪܝܢ ܚܙܚ ܡܐ ܝܠܗ ܒܐܡܪܐ. ܐܟܐ. ܕܝܐ ܟܬܒܢ ܪܫ ܕܪܫܐ ܡܢ ܐܘܢܓܠܝܘܢ ܩܕܝܫܐ ܦܪܩ ܠܢ. ܕܐܙܢܝ ܦܘܠܚܢܐ ܘܦܝܕܐ ܕܝܗ، ܦܘܠܚܢܐ ܘܝܘܬܪܢܐ. ܦܘܠܚܢܐ ܘܝܘܬܪܢܐ. ܦܘܠܚܢܐ ܘܦܝܕܐ ܕܝܗ، ܦܘܠܚܢܐ ܘܝܘܬܪܢܐ. ܚܘܪܘܢ ܩܪܝܢ، ܒܠܝܟܘܢ ܐܠܗ ܘܐܝܕܝܟܘܢ ܦܪܝܫܐ. ܦܘܠܚܢܐ ܘܝܘܬܪܢܐ. ܫܦܪ ܠܒܪܘܝܐ ܪܒܐ ܕܢܨܒܬ ܠܒܪܢܫܐ، ܠܒܪܢܫܐ ܒܡܕܥܐ ܦܪܘܫܐ ܘܢܬܠܗ، ܘܢܬܠܗ، ܟܠܗ ܚܕ ܚܒܪܐ ܝܠܗ، ܬܘܩܦܐ ܘܡܨܝܢܘܬܐ ܠܩܘܒܠ ܚܝܠܐ ܕܟܝܢܐ. ܕܢܦܠܚ ܐܡܝܢܐܝܬ ܘܢܬܟܬܫ ܘܢܚܐ ܛܒܐܝܬ، ܘܗܐ ܡܢ ܝܘܡܝ ܚܝ̈ܐ ܕܥܘܐ ܘܫܩܝܦܐ. ܚܙܝܢܢ، ܚܙܝܢܢ، ܠܐ ܐܡܪܚ ܚܙܝܢܢ، ܚܙܝܢܢ. ܐܝܡܢ ܕܚܙܐ ܠܢ ܝܘܕ ܡܩܡܢ ܐܕܝܐ ܙܕܡܐ ܪܚܬܐ، ܩܪܝܐ ܥܝܢ، ܚܙܝܢܢ ܠܒܪܢܫܐ ܕܦܠܚ ܕܠܐ ܫܠܘܐ، ܘܝܨܦ ܕܢܫܟܚ ܡܐܢ̈ܐ ܚܕܬ̈ܐ، ܡܐܢ̈ܐ ܚܕܬ̈ܐ، ܠܡܓܠܐ ܥܠ ܚܝܠܐ ܕܟܝܢܐ، ܘܡܬܦܪܣ ܕܢܦܪܐ ܐܢܘܢ ܘܢܪܕ ܒܗܘܢ، ܘܢܪܕ ܒܗܘܢ، ܟܠܗ ܚܕ ܚܒܪܐ ܝܠܗ. ܡܦܝܕܚ ܘܪܩܐ، ܘܠܘܠܐ، ܠܐ ܐܡܪܚ ܘܠܘܠܐ، ܘܠܘܠܐ، ܩܠ ܕܐܝܐ ܙܕܡܐ ܒܬ ܐܙܠ ܘܘ. ܘܠܘܠܐ ܝܨܝܦܘܬܐ ܕܝܕܥܬܐ ܘܐܡܝܢܘܬܐ، ܚܘܪܦܐ ܩܠܐ ܒܬ ܐܙܠ ܘܘ. ܘܐܡܝܢܘܬܐ، ܠܐ ܐܡܪܚ ܘܐܡܝܢܘܬܐ، ܘܐܡܝܢܘܬܐ ܕܘ ܦܘܠܚܢܐ. ܐܝ ܡܟܠܢ ܗܠܢ ܐܠܦ̈ܐ ܘܛܝܣܬܐ ܘܫܪܟܐ ܕܐܘܪ̈ܓܢܐ، ܠܐ ܐܡܪܚ ܕܐܘܪ̈ܓܢܐ، ܕܐܘܪ̈ܓܢܐ ܕܡܝܪ̈ܐ، ܘܚܬܬܐ ܕܢܦܩܢ ܝܘܡ ܡܢ ܝܘܡ. ܐܝܟ ܨܪ̈ܘܚܐ ܥܒܪܝ ܣܘܦܐ، ܘܣܗܪ̈ܐ ܐܘܡܢܝ̈ܐ ܓܠܝܝ ܥܠ ܪܙܐ، ܐܪܙܐ، ܐܝܐ ܐܠܦ ܗܘܠܗ ܒܛܠܬܐ ܒܟܬܒܐ ܒܣ ܠܐ ܩܪܝܐ، ܥܠ ܪܙܐ ܕܐܬܝܪ. ܗܠܢ ܕܠܗܘܢܐ ܐܢܫܝܐ، ܐܢܫܝܐ، ܐܝ ܐܠܦ ܗܘܠܗ ܒܛܠܬܐ ܒܟܬܒܐ ܒܣ ܠܐ ܩܪܝܐ، ܐܢܫܝܐ ܒܩܪܝܐ. ܒܬܡܗܐ ܡܦܠܢ، ܡܦܠܢ. ܦܘܠܚܢܐ ܡܕܝܢ ܐܝܬܘ ܫܚܩܐ ܓܘܫܡܢܝܐ، ܐܘ ܟܘܫܪܐ ܡܚܫܒܬܢܝܐ، ܕܩܐܡ ܒܗ، ܟܠܗ ܚܝܠܐ، ܕܩܐܡ ܒܗ ܒܪܢܫܐ، ܠܡܩܕܝܗ ܡܕܡ، ܐܘ ܠܡܬܡܢܥܗ ܠܘܬ ܢܝܫܐ ܡܕܡ. ܗܘ ܕܡܘܬܪ ܠܗ، ܟܠܗ ܚܝܠܐ، ܕܡܘܬܪ ܠܗ، ܘܠܐܚܪܢܐ، ܐܦ ܐܟ ܐܝܬܠܢ ܐܠܦ ܗܘܠܗ ܒܛܠܬܐ ܒܟܬܒܐ ܒܣ ܠܐ ܩܪܝܐ، ܘܠܐܚܪܢܐ. ܝܘܬܪܢܐ ܕܦܘܠܚܢܐ ܣܓܝܐܝܢ ܠܘ ܒܠܚܘܕ ܕܚܫܚܬܐ ܕܩܘܝܡ ܚܝ̈ܐ، ܗܘ ܕܫܘܫܛ ܝܘܠܦܢܐ ܘܐܘܡܢܘܬܐ، ܠܐ ܐܡܪܚ ܐܘܡܢܘܬܐ، ܘܐܘܡܢܘܬܐ ܝܨܦ. ܐܠܐ ܐܦ ܠܓܘܫܡܐ، ܓܘܫܡܐ ܓܡܠ ܕܐܟܝ ܩܪܐ ܠܗ، ܠܓܘܫܡܐ ܡܬܩܦ، ܘܠܡܕܥܐ ܡܢܗܪ. ܡܛܠ ܕܙܘܥܐ ܡܦܩ ܠܣܡܡ̈ܐ ܡܢ ܓܘܫܡܐ، ܘܡܒܫܪ ܠܬܪܒܐ ܕܗܘܐ ܡܬܚܝܢ، ܘܡܥܫܢ ܠܨܒܝܢܐ، ܘܡܘܣܦ ܠܐܝܩܪܐ، ܠܐ ܐܡܪܚ ܠܐܝܩܪܐ، ܠܐܝܩܪܐ ܘܠܕܚܝܠܘܬܐ. ܐܟܐ ܘܠܕܚܝܠܘܬܐ، ܝܥܢܝ ܕܘܙ ܝܠܗ ܒܣ ܐܟ ܓܘ طبع ܝܠܗ ܐܬܝܬܐ ܚܠܛܐ. ܘܠܕܚܝܠܘܬܐ، ܘܠܕܚܝܠܘܬܐ، ܗܕܟܐ ܝܠܗ ܟܬܝܒܬܐ ܠܐ؟ ܐܟܐ ܘܠܕܚܝܠܘܬܐ، ܐܝܐ ܟܦ ܡܨܚ ܐܢ ܗܘܐ ܠܢ ܩܠܡܐ ܚܘܪܐ ܡܫܚ ܠܗ، ܐܢ ܠܐ ܗܘܐ ܠܢ ܙܝ ܥܒܕܚ ܠܗ ܗܕܟܐ. ܠܕܚܝܠܘܬܐ، ܠܕܚܝܠܘܬܐ. ܐܘ ܡܨܚ ܐܝܐ ܥܒܕܚ ܗܕܟܐ ܪܫܐ ܕܝܗ، ܡܬܒܚ ܠܗ ܐܟܐ ܪܫܐ ܕܝܗ، ܘܠܕܚܝܠܘܬܐ. ܐܝܐ ܝܥܢܝ ܕܘܙ ܝܠܗ ܒܣ ܠܐ ܒܪܝܐ ܐܝܐ ܢܦܠܐ ܚܪܬܐ ܕܚܒܪܐ. ܟܠܗ ܚܝܠܗ، ܠܕܚܝܠܘܬܐ، ܘܠܕܚܝܠܘܬܐ. ܐܝܐ ܟܦ ܝܠܗ، ܠܐ ܝܠܗ ܟܦ ܚܪܝܬܐ، ܟܦ ܦܠܓܝܬܐ ܝܠܗ. ܠܕܚܝܠܘܬܐ، ܘܠܕܚܝܠܘܬܐ ܕܥܠ ܢܦܫܐ، ܡܛܠ ܕܗܘ ܕܦܠܚ ܡܪܓܫ ܒܢܦܫܗ، ܕܐܦ ܗܘ ܗܕܡܗ، ܟܠܗ ܚܝܠܗ ܗܕܡܗ، ܐܝܐ ܗܐ ܗܘܠܗ ܒܛܠܬܐ ܒܟܬܒܐ ܒܣ ܠܐ ܩܪܝܐ، ܡܘܬܪܢܐ ܒܓܘܫܡܐ ܕܐܢܫܘܬܐ، ܕܐܢܫܘܬܐ، ܐܠܦ ܠܐ ܩܪܝܐ ܒܬ ܐܡܪܚ ܕܐܢܫܘܬܐ، ܒܟܬܒܐ ܒܣ ܠܐ ܩܪܝܐ، ܕܝܗ ܡܢܗܪܢ ܡܠܐ ܣܘܟܠܐ ܕܦܘܠܚܢܐ ܘܝܘܬܪܢܐ، ܡܠܐ ܡܥܢܝܐ ܕܦܘܠܚܢܐ ܘܝܘܬܪܢܐ. ܦܘܠܚܢܐ ܘܦܝܕܐ ܕܝܗ، ܕܝܗ ܒܝܕܥܚ ܐܢܝ ܡܠܐ ܦܝܕܐ ܐܟܐ ܕܦܘܠܚܢܐ. ܠܐ ܝܠܗ ܒܣ ܦܠܚܚ ܐܢܝ ܫܩܠܚ ܐܢܝ ܙܘܙ̈ܐ، ܐܝܬ ܠܗ ܝܘܬܪܢܐ ܐܚܪܬܐ ܦܘܠܚܢܐ. ܒܣ ܟܠ ܦܘܠܚܢܐ، ܠܐ ܝܠܗ ܒܣ ܦܘܠܚܢܐ ܕܝܙܠܚ ܐܢܝ ܠܫܘܠܐ. ܫܦܪ ܠܒܪܘܝܐ ܪܒܐ ܕܢܨܒܬ ܠܒܪܢܫܐ ܒܡܕܥܐ ܦܪܘܫܐ. ܫܦܪ ܠܒܪܘܝܐ. ܥܒܕ ܠܗ ܨܦܝܝ، ܥܒܕ ܠܗ ܨܦܝܝ ܠܒܪܝܢܐ. ܒܪܝܢܐ ܐܝܢܝ ܝܠܗ؟ ܒܒܘ ܐܠܗܐ ܝܠܗ ܒܪܝܢܐ. ܒܪܝܢܐ ܕܫܡܝܐ ܘܐܪܥܐ. ܒܪܝܢܐ ܕܟܠ ܒܪܢܫܐ. ܒܪܝܢܐ ܕܟܠ ܡܢܕܝܢ̈ܐ ܕܝܠܗ ܓܘ ܕܘܢܝܐ. ܟܠ ܚܝܐ. ܝܥܢܝ ܐܢܫܐ ܚܝܐ، ܟܠ ܡܢܕܝ ܚܝܐ. ܚܝܘܬܐ، ܝܥܝܬܐ، ܒܪܢܫܘܬܐ ܟܠܝܗܝ. ܡܢܕܝܢ̈ܐ ܐܚܪ̈ܢܐ ܝܠܗ، ܐܢܝ ܒܪܢܫܐ ܝܠܗ ܥܒܝܕ ܠܗ. ܫܦܪ ܠܒܪܘܝܐ ܪܒܐ ܕܢܨܒܬ. ܡܣܘܩܠ ܠܗ ܩܡ ܥܒܕ ܠܗ ܫܛܪܢܐ ܒܪܢܫܐ ܒܡܕܥܐ ܦܪܘܫܐ، ܒܗܘܢܐ ܦܪܡܝܢܐ، ܦܪܘܫܐ، ܦܪܝܫܐ، ܦܪܝܫܐ، ܒܡܕܥܐ ܦܪܘܫܐ، ܒܗܘܢܐ ܦܪܡܝܢܐ، ܦܪܘܫܐ، ܦܪܝܫܐ. ܘܢܬܠ ܠܗ ܬܘܩܦܐ، ܘܩܡ ܝܗܒܠ ܠܗ ܬܘܩܦܐ ܚܝܠܐ ܘܡܨܝܬܐ، ܡܨܝܢܘܬܐ ܝܥܢܝ ܡܨܝܬܐ. ܠܩܘܠ ܚܝܠܐ ܕܟܝܢܐ، ܠܩܘܠ مقابل ܚܝܠܐ ܕطبيعة، ܕܟܝܢܐ طبيعة ܕܕܘܢܝܐ، طبيعة. ܕܢܦܠܘܟ ܐܡܝܢܐܝܬ، ܘܢܬܟܬܫ ܢܚܐ ܛܒܐܝܬ، ܩܕ ܦܠܚ ܟܠ ܒܝܢܐ، ܘܢܬܟܬܫ ܦܠܫ ܝܥܢܝ ܡܠܝܙ، ܢܬܟܬܫ ܐܟܐ ܦܠܫ ܒܣ ܕܐܡܪܚ ܐܢܝ ܡܠܝܙ، ܘܩܕ ܚܝܐ ܒܛܒܘܬܐ ܒܪܗܬܘܬܐ. ܘܗܐ ܡܢ ܝܘܡܐ ܚܝ̈ܐ ܕܥܘܝ ܘܫܩܝܦ̈ܐ، ܗܕܟܐ ܡܢ ܝܘܡܢ̈ܐ ܕܚܝܚ ܗܘܐ ܓܘ ܚܕ ܒܬ، ܓܘ ܘܫܩܝܦ̈ܐ، ܘܫܩܝܦ̈ܐ ܡܐ ܡܢܕܝ ܐܣܪܐ ܐܢ ܐܕܟܐ ܝܡܪܝ ܠܗ ܓܦܐ ܩܪܝ ܠܗ، ܘܫܩܝܦ̈ܐ ܝܥܢܝ ܩܪܝ ܠܗ ܓܦܐ، ܗܕܟܐ ܐܣܪܐ ܝܠܗ ܗܘܝܐ ܓܘ ܕܝܗ ܗܕܟܐ ܚܠܘܠܬܐ ܗܕܟܐ ܡܚܒܝܬܐ ܩܪܝ ܠܗ ܓܦܐ ܘܫܩܝܦ̈ܐ. ܚܙܝܢ ܠܒܪܢܫܐ ܕܦܠܚ ܕܠܐ ܫܠܘܐ، ܟܐ ܚܙܚ ܒܪܢܫܐ ܝܗܘܐ ܦܠܚܐ ܕܠܐ ܟܠܝܬܐ، ܫܠܘܐ ܝܥܢܝ ܕܠܐ ܟܠܝܬܐ، مستمر ܝܗܘܐ ܦܠܚܐ. ܘܝܨܡ ܢܫܟܚ ܡܢ̈ܐ ܚܕܬ̈ܐ، ܝܗܘܐ ܕܪܝܐ ܒܠܐ ܕܡܚܨܠ ܠܗ ܡܢܕܝܢ̈ܐ ܚܕܬ̈ܐ. ܡܢܕܝܢ̈ܐ ܚܕܬ̈ܐ ܝܥܢܝ ܡܢܕܝ ܕܓܘ ܒܝܬܐ ܓܠܐ ܟܠ ܡܢܕܝ ܚܕܬܐ. ܠܡܚܠܐ ܠܟܠܝܐ ܥܠ ܚܝܠܐ ܕܟܝܢܐ طبيعة. ܠܡܚܠܐ ܝܥܢܝ ܠܓܠܝܐ ܥܠ ܚܝܠܐ ܕܟܝܢܐ ܝܥܢܝ طبيعة. ܘܡܬܦܪܣ ܕܢܦܪܐ ܐܢܘܢ ܢܝܪܐ ܕܒܘܢ، ܢܬܦܪܣ ܘܠܦܪܣܐ ܕܢܦܪܐ ܐܢܘܢ ܝܥܢܝ ܛܠ ܡܙܝܕ ܠܗ، ܡܙܝܕ ܠܗ ܐܢܐ ܡܢܕܝܢ̈ܐ ܘܢܝܪܐ ܕܒܘܢ ܥܒܕ ܝܘܬܪܢܐ ܒܝܗܝ. ܢܝܪܐ ܕܒܘܢ ܥܒܕ ܝܘܬܪܢܐ ܒܝܗܝ. ܘܠܡܪܐ، ܘܠܘܠܐ ܗܝ ܨܝܦܘܬܐ ܕܗܘ ܝܕܥܬܐ ܘܐܡܝܢܘܬܐ ܕܗܘ ܦܘܠܚܢܐ. ܐܢ ܗܘܐ ܠܗ ܕܪܝܬܐ ܕܒܠܐ ܕܝܕܥܬܐ ܟܠ ܒܝܢܐ ܕܦܘܠܚܢܐ ܘܐܡܝܢܘܬܐ ܕܗܘ ܦܘܠܚܢܐ، ܝܥܢܝ ܟܠ ܒܝܢܐ ܕܦܘܠܚܢܐ. ܐܢ ܠܐ ܗܘܐ ܗܘܐ ܗܘ ܡܢܕܝ، ܐܢ ܠܐ ܕܪܚ ܗܘܐ ܒܠܐ ܒܝܕܥܬܐ ܘܟܠ ܒܝܢܐ ܗܘܐ ܗܘܐ ܠܢ ܦܘܠܚܢܐ، ܐܝ ܡܟܠܢ ܗܠܢ ܐܠܦ̈ܐ ܛܝܣ̈ܐ، ܡܢ ܐܝܟܐ ܒܬ ܗܘܐ ܗܘܐ ܠܢ ܐܢܐ ܐܠܦ̈ܐ ܓܡܝ̈ܐ ܘܛܝܣܝܬ̈ܐ ܛܝܪ̈ܐ ܘܫܪܟܐ ܕܐܘܪܓܢܐ ܕܡܝܪܐ ܘܐܚܪ̈ܢܐ ܕܐܘܪܓܢܐ، ܝܥܢܝ ܡܢܕܝܢ̈ܐ ܕܡܝܪܐ ܡܥܓܒ̈ܐ. ܚܕܬ̈ܐ ܕܢܦܩܢ ܝܘܡ ܡܢ ܝܘܡ، ܚܕܬ̈ܐ ܕܦܠܛܝ ܝܘܡܐ ܩܐ ܝܘܡܐ. ܐܚܢܝ ܡܐ ܚܙܝܐ ܐܟܐ ܕܦܠܛܐ ܚܕܬܐ ܝܘܡܐ ܩܐ ܝܘܡܐ، ܫܢܬܐ ܩܐ ܫܢܬܐ، ܐܬܢܒܐ ܝܠܗ. مثلا ܡܛܘܪ̈ܐ، ܦܝܣܟܠ̈ܐ، ܐܢܐ ܡܢܕܝܢ̈ܐ، ܗܡ ܛܝܣܝܬ̈ܐ ܠܐ ܝܕܥܚ ܐܢܝ ܠܐ ܡܦܠܚܚ ܠܗܝ، ܠܐ ܝܠܗ ܡܢܢ ܡܦܠܚܚ ܠܗܝ. ܐܝܢܐ ܟܐ ܚܙܚ ܠܗܝ، ܒܣ ܡܐ ܐܚܢܝ ܚܙܚ ܐܢܝ ܐܬܢܒܝܠ̈ܐ. ܐܚܬܘܢ ܝܕܥܝܬܘܢ أشكال وأنواع ܕܐܬܢܒܝܠ̈ܐ ܕܐܬܝܢܝ. ܟܠ ܝܘܡܐ ܚܕ ܡܘܕܝ ܝܠܗ ܦܠܛܐ، ܟܠ ܡܕܐ ܚܕ ܡܘܕܝ ܝܠܗ ܦܠܛܐ. ܕܡܝܪܐ ܝܘܚ ܐܬܬܐ ܢܦܩܢ يوم من يوم. ܐܝܟ ܡܐ ܡܢܕܝ ܐܚܘܠܗ ܐܡܪ ܠܢ ܨܪܘܚܐ. ܨܪܘܚܐ ܐܢܝ ܝܠܗ ܐܢܝ ܕܝܠܗ ܕܪܝ ܠܕܘܟܢ̈ܐ. ܥܒܪܝ ܣܘܦ̈ܐ، ܥܒܪ̈ܢܐ ܕܣܘܦ̈ܐ ܕܩܪ̈ܬܐ. ܘܣܗܪ̈ܐ ܐܘܡܢܝ̈ܐ، ܣܗܪ̈ܐ ܐܘܡܢܝ̈ܐ ܡܛܘܪ̈ܣܐ، ܣܗܪ̈ܐ ܡܛܘܪ̈ܣܐ. ܓܠܝܐ ܥܠ ܪܙܐ ܕܐܬܝܪ، ܝܠܗ ܓܠܝܐ ܥܠ ܪܙܐ ܐܪܓܠܝܬܐ ܕܐܬܝܪ ܕܗܘܬ فضاء، ܕܗܘܬ فضاء. ܗܠܢ ܕܠܗܘܢܐ ܐܢܫܝܐ ܬܡܗܐ ܡܦܠܢ، ܐܢܝ ܕܠܗܘܢܐ ܐܢܫܝܐ ܒܥܘܓܒܐ ܘܠܐ ܡܠܘܦܐ ܠܗ، ܝܥܢܝ ܒܥܓܒܬܐ ܘܠܐ ܡܠܘܦܐ ܠܗ ܐܢܐ ܡܢܕܝܢ̈ܐ ܕܚܙܝܐ ܝܠܗ. ܦܘܠܚܢܐ ܡܕܝܢ ܐܝܬ ܗܘܐ ܫܚܩܐ ܓܘܫܡܢܝܐ ܘܟܫܪܐ ܡܚܫܒܘܬܢܝܐ. ܐܟܐ ܩܕܡܝܐ ܡܕܝܢ ܕܐܡܪܚ ܐܢܝ ܡܢ ܐܕܝܐ ܦܘܠܚܢܐ ܝܠܗ ܫܚܩܐ، ܝܥܢܝ ܡܡܪܝܬܐ ܟܫܚܐ ܓܘܫܡܢܝܐ، ܝܥܢܝ ܓܘܫܡܢܝ ܟܫܚ ܦܘܠܚܢܐ. ܫܚܩܐ ܝܥܢܝ ܡܡܪܝܬܐ ܐܘ ܟܫܚܐ ܓܘܫܡܢܝܐ، جسم ܕܝܢܝ، ܐܘ ܟܫܪܐ ܡܚܫܒܘܬܢܝܐ، ܐܘ نشاط خيالي، ܐܘ نشاط خيالي، ܬܚܡܢܬܐ ܕܝܢ، ܬܚܡܢܝܬܢ. ܕܩܐܡ ܒܗ ܒܪܢܫܐ ܠܡܩܕܝܘ ܡܕܡ، ܕܩܐܡ ܒܝܗ ܒܪܢܫܐ ܠܡܩܕܝܘ ܠܡܗܨܘܠܐ ܚܕ ܡܢܕܝ، ܐܘ ܠܡܬܡܢܥܘ، ܐܘ ܠܡܡܛܘܝܐ ܠܘܬ ܢܝܫܐ ܡܕܡ. ܢܝܫܐ ܡܕܡ، ܐܚܢܝ ܗܪ ܢܝܫܐ ܩܪܚ ܠܗ، ܒܥܪܒܝܐ ܐܡܪܝ ܠܗ غاية وهدف. ܐܚܢܝ ܒܬ ܐܡܪܚ ܠܗ ܢܝܫܐ. ܝܥܢܝ ܕܗܘܐ ܠܢ ܚܕ ܢܝܫܐ، ܕܗܘܐ ܠܢ ܚܕ غاية، ܕܗܘܐ ܠܢ ܚܕ هدف، ܚܕ ܡܢܕܝ. ܗܘ ܕܡܘܬܪ ܠܗ ܠܐܚܪܢܐ، ܗܘ ܕܥܒܕ ܝܘܬܪܢܐ ܐܠܝܢܝ ܠܐܚܪܢܐ، ܠܐ ܒܣ ܐܠܝܢܝ ܠܐܚܪܢܐ، ܝܥܢܝ ܟܠܢ ܡܚܕܕܐ. ܝܘܬܪܢܐ ܕܦܘܠܚܢܐ ܣܓܝܐ، ܕܐܟܝ ܕܐܡܪ ܗܘܐ ܠܝ ܛܠܝܟܘܢ ܩܕܡ ܬܪܝ ܕܪܫܐ، ܝܘܬܪܢܐ ܕܦܘܠܚܢܐ ܣܓܝܐ ܠܐ ܝܠܗ ܒܣ ܐܙܠܚ ܐܢܝ ܦܠܩܚ ܐܢܝ ܫܩܠܚ ܐܢܝ ܙܘܙ̈ܐ، ܐܝܬ ܡܢܕܝܢ̈ܐ ܐܚܪ̈ܢܐ ܓܘܗ. ܠܐ ܒܠܚܘܕ ܕܚܫܚܬܐ ܕܩܘܝܐ ܡܚܝܐ، ܘܠܡܪܐ ܠܐ ܝܠܗ ܐܚܟܝ ܕܚܫܚܬܐ، ܝܥܢܝ ܕܡܦܠܚܬܐ، ܝܥܢܝ ܕܩܘܝܐ ܡܚܝܐ ܕܟܠܝܬܐ ܕܚܝܘܬܢܝ، ܕܟܠܝܬܐ ܕܚܝܘܬܢܝ، ܝܥܢܝ ܕܚܝܘܬܢܝ، ܗܘ ܕܫܘܫܛ ܝܘܠܦܢܐ ܐܘܡܢܘܬܐ ܝܨܝܦ، ܗܘ ܕܫܘܫܛ، ܗܘ ܕܦܝܫܠܗ ܠܩܕܡܐ، ܗܘ ܕܡܢܬܝܬܐ ܕܝܘܠܦܢܐ، ܝܥܢܝ ܦܐܫ ܠܩܕܡܐ ܫܘܫܛ، ܝܥܢܝ ܡܢܬܝܬܐ، ܗܘ ܕܝܘܠܦܢܐ ܐܘܡܢܘܬܐ ܘܨܢܥܬܐ ܝܨܝܦ ܕܪܝ ܒܠܐ. ܐܠܐ ܐܦ ܠܚܘܫܡܐ ܡܬܩܦ ܘܠܡܕܥܐ ܡܢܗܪ. ܐܠܐ ܗܠ ܐܦ ܠܓܘܫܡܐ ܓܣܡܢܝ ܝܘܕܐ ܠܗ ܚܝܠܢܐ ܙܪܒܢܐ ܘܠܡܕܥܐ ܡܢܗܪ ܗܘܢܢ ܟܐ ܦܪܡܝܐ ܠܗ، ܟܐ ܡܒܗܪܐ ܠܗ. ܐܝܬܠܢ ܚܕܟܡܐ ܠܦܝܫܐ ܡܚܝܠ ܙܝܓܐ ܐܚܪܝܐ ܐܦܢ ܢܪܐ ܙܐ ܒܬ ܐܡܪܢ ܠܘܟܘܢ، ܘܐܝܬܠܢ ܕܘܪܫܐ ܡܦܠܛܚ ܠܗ. ܚܕ ܕܪܫܐ ܐܚܪܢܐ ܕܝܡ ܡܚܝܠ ܙܝܓܐ ܠܐ ܡܨܚ ܢܝ.